ມາທຸກຄົນ ກິນໝີ່ ໝີ່ເຜັດຄູນສອງເນາະມື້ນີ້ ຫໍ່ດຽວພໍນະຈ້າ. ມາລອງເບິ່ງ. ຫິວສຸດໆເລີຍ. ຈະພາມາກິນເດີ ແຊບ ຂ້ອຍບອກເລີຍ ແຊບສຸດໆ. ຊາໄປ. ກິນກັບໄຂ່ພະໂລ້ ຂໍຈັດຈານໜ້ອຍໜຶ່ງກ່ອນ. ແລ້ວກໍມີນີ້ເນາະ ໝາກເມືອກ ຖ້າເປັນພາສາໄທກໍຈະບອກວ່າກະຈຽບ ແລ້ວກໍຈະມີມະເຂືອ ກະທຽມ ມີໝາກແຕງ ຜັກ ໄຂ່ພະໂລ້. ດຽວຊິຂໍມາພັນກ່ອນ ຄວາມມັກພັນທຸກຄົນ ບໍ່ກ້າເອົາເຂົ້າປາກເລີຍ. ຂໍພັນໝີ່ເຜັດ. ໝາກເມືອກແຊບ. ຍົວໆ. ກະທຽມ. ພໍກິນກະທຽມເຂົ້າໄປແລ້ວມັນຕີປາກ ຂຶ້ນຮອດດັງເລີຍ. ເຕັມ 10 ບໍ່ຫັກ. ແລ້ວກິນພັນຈັ່ງຊີ້ນະ ມັນບໍ່ເຜັດແບບດາດດິ້ນເຂົ້າໄປເລີຍ. ເຜັດ ຂຶ້ນຮອດຫູແລ້ວ. ໄຂ່ພະໂລ້ເຮັດເອງ ບໍ່ຫວານ. ໃຜທີ່ຮູ້ສຶກວ່າມັນເຜັດຫຼາຍເນາະ ເຮົາມີເສັ້ນເຕີມ. ຂໍເຕີມກ່ອນ. ກໍຄືຈະເອົາເປັນໝີ່ນອກມາເຕີມ ເສັ້ນມັນເອງບໍ່ໄຫວ. ມັນເຜັດມາກຈ້າໜູ. ກະທຽມ. ເປັນມັນໆ ແຊບ. ຫາກໍຮູ້ວ່າກິນດິບນະ ແຊບກວ່າ ສຳລັບໝາກເມືອກນະ. ໝີ່ທຳມະດາແລ້ວນີ້ ແຕ່ຊອດມັນຍັງເຜັດຢູ່. ສະໃຈ. ປາກແດງແບບ ສູດໄຂ່ພະໂລ້ລາວກໍຄືບໍ່ໃສ່ນ້ຳມັນໝູ ລົດຄວາມອ້ວນວ່າຊັ້ນ. ກະທຽມກໍສຸດຍອດ. ນ້ຳຕາຄັບກໍສະໃຈ.